ܗܕܝܐ ܒܟܠܚ ܥܡ ܚܕ ܡܡܠܠܐ ܡܩܪܘܒ ܠܗ ܩܬܢ ܕܟܬܘܪ ܦܛܪܘܣ ܗܘܡܐ. ܦܩܕ ܕܟܬܘܪ. ܩܐ ܕܝ ܬܚܡܢܬܐ ܒܥܝܢ ܡܡܛܢܗ ܠܟܠܝܗܝ ܐܢܫ̈ܐ. ܝܘܡܐ ܕܣܗܕܐ، ܝܐ. ܝܘܡܐ ܕܣܗܕܐ ܐܫܘܪܝܐ ܡܕܟܘܪܚ ܩܕ ܠܐ ܒܪܙܝ ܡܝ̈ܐ ܥܝܢܬ̈ܐ ܕܚܝܘܬܢ، ܩܕ ܠܐ ܬܘܚ ܒܚܝܐ ܟܠܗ ܚܝܢ ܘܠܐ ܠܐܒܕ. ܘܡܕܟܘܪܚ ܩܐ ܐܝܩܪܐ ܕܪܘܚܐ ܕܣܗܕܐ، ܡܕܟܘܪܚ، ܡܕܟܘܪܚ ܒܐܗܐ ܝܘܡܐ ܩܡ ܚܡܝܬܐ ܕܥܬܝܕ ܒܢܘܢ̈ܢ ܘܡܠܬܢ. ܡܘܚܒ̈ܐ ܥܙܝܙ̈ܐ، ܣܗܕܢ ܐܫܘܪܝܐ ܠܐ ܝܠܗ ܡܓܘܒܝܐ ܡܘܬܐ ܡܚܝܘܬܐ. ܗܘ ܕܒܝܚܐ ܝܠܗ ܓܢܗ ܘܗܘ ܡܚܡܘܝܐ ܚܝܘܬܐ. ܣܗܕܢ ܐܬܘܪܝܐ ܠܐ ܝܠܗ ܡܘܩܛܠܐ ܓܢܗ ܛܡܐܘܬܐ ܕܡܠܟܘܬܐ ܕܫܡܝܐ. ܣܗܕܢ ܕܒܝܚܐ ܝܠܗ ܓܢܗ ܩܡ ܚܡܝܬܐ ܕܒܢܘܢ̈ܐ، ܩܡ ܚܡܝܬܐ ܕܐܬܪܗ ܘܩܡ ܚܡܝܬܐ ܕܡܠܬܗ. ܡܬܚܡܢܬܝ ܝܠܗ ܗܕܟܐ ܕܒܚܬܐ ܠܐ ܩܒܠܚ ܠܗ، ܠܐ ܡܩܒܠܚ ܠܗ ܡܟܪܟܪܬܐ ܘܒܟܝܬܐ ܘܫܠܚܬܐ ܕܪܫܐ. ܗܕܟܐ ܠܐ ܝܗܒܚ ܠܗ ܐܗܐ ܓܢܒܪܐ ܗܩܘܬܗ. ܘܗܪ ܒܐܝܗܐ ܥܕܢܐ ܡܚܕܘܝܚ ܗܘ ܕܫܡܢ ܕܝܠܗ ܩܝܡܐ ܕܪܩܘܒܠ ܕܝܢ ܟܠܗ ܙܒܢܐ. ܡܨܢ ܡܚܙܢ ܓܘ ܚܕ ܦܝܠܡ. ܣܡܝܚ. ܐܢܬܪܢܬ ضعيف. ܗܕܟܐ ܐܝܓܗ ܕܡܚܙܐ ܐܢܫܐ، ܗܕܟܐ ܫܟܠܐ ܘܗܕܟܐ ܓܘ ܐܢܬܪܢܬ. ܡܐ ܫܘܦܐ ܒܛܠܒܘܢ ܡܢ ܟܠܝܗܝ ܕܐܢܝ صفحات ܐܢܬܪܢܬ ܕܝܢܐ ܦܠܚܐ ܚܘ ܫܡܐ ܕܐܘܡܬܢܝܘܬܐ. ܕܝܠܗ ܦܠܚܐ ܚܘ ܫܡܐ ܕܓܢܗ ܠܝܬܠܢ ܫܘܠܐ ܒܝܗ، ܕܝܠܗ ܦܠܚܐ ܓܘ ܫܡܐ ܕܐܘܡܬܢܝܘܬܐ. ܒܛܠܒܢ ܡܢܗ ܠܐ ܡܓܪܫ ܫܟܠܐ ܘܢܫܪ ܡܢܕܝܢ̈ܐ ܬܠܚܐ ܘܒܟܝܬܐ ܘܫܠܚܬܐ ܕܪܫܐ. ܐܘܐ ܡܢܕܝ ܢܫܪܐ ܝܠܗ ܒܟܝܬܐ ܕܠܒܐ ܓܘ ܟܠܗ ܡܠܬܢ. ܒܛܠܒܢ ܢܫܪܘܬܘܢ ܗܕܟܐ ܡܢܕܝܢ̈ܐ ܡܚܕܝܢ̈ܐ، ܗܕܟܐ ܡܢܕܝܢ̈ܐ ܕܫܒܩ ܠܗ ܪܫܐ ܕܐܢܫܐ ܪܝܡܐ ܩܐ ܟܠܝܗܝ ܡܠܬ̈ܐ ܕܝܕܥܝ ܐܚܢܝ ܚܕܐ ܡܠܬ ܟܐ ܡܚܒܚ ܠܚܝܘܬܐ ܘܟܐ ܣܢܚ ܠܡܘܬܐ. ܘܗܘܝܬܘܢ ܒܣܝܡ̈ܐ ܪܒܐ.